ປ່ອຍໃຫ້ເຂົາຢຽດຢາມຕາມໃຈເຂົາ, ແຄ່ໃຈເຮົາຮູ້ຢູ່ແກ່ໃຈ. ໃຜຊິດູຖູກດູໝິ່ນກໍແລ້ວໄປ, ເອົາຄຳເວົ້າອວດໃຫຍ່ມາເປັນແຮງຜັກດັນໃນຊີວິດ. ແຮງວ່າກູບໍ່ດີ, ກູຊິເຮັດຈົນມຶງວ່າບໍ່ໄດ້. ມຶງຢຽດຢາມກູມື້ນີ້, ມື້ໜ້າມຶງຕ້ອງປ່ຽນຄຳເວົ້າໃໝ່. ຮູ້ຈັກເຄົາລົບຫົວໃຈຄົນອື່ນ. ເຮົາໃຫຍ່ຍ້ອນຄຳເຂົ້າ, ບໍ່ໄດ້ໃຫຍ່ຍ້ອນຄຳຄົນ. ຢ່າໄປສົນ, ຢ່າເກັບມາຖິ້ມເປັນປົມໃນໃຈ. ຄົນຊິມັກເຮົາ ຫຼື ບໍ່ມັກເຮົາ ມັນບໍ່ໄດ້ຂຶ້ນຢູ່ກັບວ່າເຮົາເຮັດດີປານໃດ ຫຼື ບໍ່ດີປານໃດ, ແຕ່ມັນຂຶ້ນຢູ່ກັບວ່າເຮົາເຮັດຖືກໃຈເຂົາບໍ່. ຄົນເຮົາຫຼາຍລ້ານຄວາມຮູ້ສຶກ, ບາງເທື່ອເຮັດດີແປຕາຍ, ສຸດທ້າຍບໍ່ໄດ້ດີກໍມີຖົມໄປ. ເຮັດຊົ່ວໄດ້ດີກໍມີບັກຫຼາຍ, ວ່າແຕ່ເຮົາຊິເຮັດຊົ່ວເຮັດຫຍັງ ໃນເມື່ອຄວາມຊົ່ວບໍ່ໄດ້ເຮັດໃຫ້ຊີວິດເຮົາຢູ່ລອດປອດໄພ. ຢາກເປັນຄົນດີມັນບໍ່ຍາກ, ແຄ່ຢ່າໄປເຮັດໃຫ້ໃຜລຳບາກ, ຢ່າໄປທຳຮ້າຍຄົນອື່ນ, ໂກງກິນຄົນອື່ນ, ບໍ່ໃສ່ບາດ, ບໍ່ເຂົ້າວັດ, ບໍ່ຟັງເທດ, ບໍ່ໄດ້ໝາຍຄວາມວ່າເຮົາເຮັດບາບ. ຄົນເຮົາມີເສັ້ນທາງເຮັດຄວາມດີແຕກຕ່າງທາງຄວາມຄິດຄວາມເຊື່ອ. ບໍ່ຕ້ອງໄປຄິດຮອດການເຮັດບຸນສຸນທານ. ຖາມເຈົ້າຂອງດີໆ, ມື້ນີ້ຍັງເຮັດໃຫ້ຄົນອື່ນເດືອດຮ້ອນບໍ່? ຖ້າຍັງເຮັດຢູ່, ໃຫ້ປ່ຽນເສັ້ນທາງອື່ນ, ຫາເສັ້ນທາງໃໝ່. ຖ້າໃຊ້ຊີວິດລຳບາກຄົນອື່ນ, ເຮັດຄົນອື່ນເດືອດຮ້ອນຕົກທຸກໄດ້ຍາກ, ອັນນີ້ບໍ່ຄວນເຮັດ. ບາບບຸນເປັນໂຕແບບໃດເຮົາບໍ່ຮູ້, ແຕ່ຄວາມຈິງຊີວິດມັນຄືຄວາມຈິງ.